ተሣሃልከ እግዚኦ ምድረከ። ሃሌ ሉያ፣ ሃሌ ሉያ፣ ሃሌ ሉያ፣ ሃሌ ሉያ። ተሣሃልከ እግዚኦ ምድረከ። ሃሌ ሉያ፣ ሃሌ ሉያ፣ ሃሌ ሉያ፣ ሃሌ ሉያ። ማርያም እምነ ወእሙ ለእግዚእነ ሰአሊ በእንቲአነ ከመ ይምሐረነ ወይሣሃለነ ያስተርኢ ርቱዕ በላዕሌነ። ሠርዐ ለነ ሰንበተ ለዕረፍተ ዚአነ ፍሥሐ ወሰላም ለእለ አመነ። ወሚጥ መዓተከ እምኔነ መሐረነ እግዚኦ ሣህለከ። ሃሌ ሉያ፣ ሃሌ ሉያ፣ ሃሌ ሉያ፣ ሃሌ ሉያ። ማርያም እምነ ወእሙ ለእግዚእነ ሰአሊ በእንቲአነ ከመ ይምሐረነ ወይሣሃለነ ያስተርኢ ርቱዕ በላዕሌነ። ሠርዐ ለነ ሰንበተ ለዕረፍተ ዚአነ ፍሥሐ ወሰላም ለእለ አመነ። ሰላመ አብ ወወልድ ወመንፈስ ቅዱስ ወፍቅራ ለእግዝእትነ ማርያም ድንግል ወላዲተ አምላክ ሞገሰ መስቀል ወሀብተ ረድኤቱ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ወትረ ኢይርሐቅ እምኔየ ወእምነ ኩልክሙ እስከ ለዓለም። እግዚኦ መሐረነ ክርስቶስ። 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 መሐረነ ክርስቶስ። እግዚኦ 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 መሐረነ ክርስቶስ። ክርስቶስ። ኪዳን ዘነገሮሙ እግዚእነ ለሐዋርያት ንጹሐን እምቅድመ ዕርገቱ ውስተ ሰማያት ወእምድኅረ ትንሣኤ ሙታን ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ወይዕቀባ ለሀገሪትነ ኢትዮጵያ ለዓለመ ዓለም። ቅዱስ ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ፣ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ቅዱስ እግዚአብሔር ሕያው ተሣሃለነ። ስብሐት ለእግዚአብሔር። ለከ እግዚኦ ለገባሬ ኵሉ ለዘኢታስተርኢ አምላክ ንሰፍሕ ነፍሰነ ወስብሐተ ዘነግህ ንፌኑ ለከ እግዚኦ ለጥበበ ኵሉ ኃያል ብዙኀ ሣህል አምላክ ሠራሪሃ ለነፍስ። ንሴብሐከ ለዘእምቅድመ ዓለም ተወልደ እምአብ ቃል ዘባሕቲቱ በቅዱሳኒሁ ዕሩፍ። ኪያከ ዘትሴባሕ እምስብሐታት ዘኢያረምም ወእምሠራዊተ ሊቃነ መላእክት። ኪያከ ዘኢተገብረ በእድ ፈጣሬ ኅቡአት ዘኢያስተርኢ ንጹሕ ወቅዱስ ዜናዊ ዘነገረነ ጥበበ ኅቡአተ ቅድሳቲከ ወብርሃነ ለነ ዘኢይጠፍእ አሰፈወከነ። ስብሐተ ወአኰቴተ ንፌኑ በቅድሳተ ንጹሐን ንብል ንሕነ እሊአከ አግብር ሶበ ሕዝብኒ ኪያከ ይሴብሑ። ኪያከ እግዚኦ አምላከ ብርሃን ወላዴ ሕይወት ርቱዕ ለአእምሮ ወሀቤ ጸጋ ዘእምጸጋ ፍጹም ገባሬ ነፍስ በቋዒ ጸጋዌ መንፈስ ቅዱስ መዝገበ ጥበብ ረዳኢ መምህረ ቅዱሳን ወመሠረተ ዓለም ዘይትወከፍ ጸሎተ ንጹሐን ለከ ንሰብሕ ወልደ ዋሕድ ቀዳሚ ዝክረ ቃላት ዘለኵሉ ዚአከ ጸጋ ዘወሀብከነ ለለ ንጼውዐከ አብ ንጹሕ ዘአልቦ ነውር ዘበትጥሪት ኀበ ጻጼ ወቍንቁኔ ኢያማስኖ ለዘበኵሉ ኅሊና ለለ ይትዌከል በብክለቱ ዘያፈትዎሙ ለመላእክት የሐውጽዎ ለዘእምቅድመ ዓለም ብርሃን ዐቃቢነ ዘኢይማስን መዝገበ ጽልመት እንተ ብነ በሥምረተ አቡከ አብራህከ ለነ ዘአውፃእከነ እማዕምቅት በብርሃን ወሀብከነ ሕይወተ እሞት ወጸገብከነ እምግርና ግዕዛነ ዘመስቀልከ አቅረብከነ ኀበ አቡከ መልዕልተ ሰማያት በወንጌል መራሕከነ ወነቢያተ አዘዝከነ ዘለሊከ አቅረብከነ አምላክ አላ ብርሃነ ሀበነ እግዚኦ። ለከ ለአምላክነ ንወድስ እስከ ሞት በዘኢያረምም አኰቴት ንብል ንሕነ ዚአከ አግብርት ወሕዝብኒ ኪያከ ይወድሱ ኪያከ ንወድስ። እግዚኦ። ንሤልስ ለከ ዘንተ ስብሐተ እምአፉነ ዘምስለ መንግሥትከ ዘለዓለም ኢየሱስ ወልደ እግዚአብሔር ዘመልዕልተ ኩሉ ምስለ አብ ኩሉ ፍጥረት ይሴብሐከ በረዓድ ወፍርሃተ መንፈስ ዘኩሉ ነፍስ ይፈርሆ። ወኩሎሙ ነፍሳተ ጻድቃን ብከ ይጼወኑ ዘአዛንከ እምኔነ ማዕበላተ ውሒዛተ መናፍስት ዘኮንከነ መርሶ ሕይወት እሙስና ወዘኮንከነ ምጉያዬ ዘቦቱ ትስመ መድኃኒት ዘለዓለም በባሕር እለ ይትመነደቡ ታድኅን ወለእለ በበድው በጸጋ ትፌውስ ወለእለ በመዋቅሕት ጽኑዓን ዘምስሌሆሙ ትሄሉ ዘእማእሰረ ሞት ፈታሐነ ዘለምስኪናን ወለድውያን ይናዝዞሙ ወለእለ ጻመዉ በመስቀሉ ይባልሕ ዘኩሎ መዓተ ይመይጥ ወያሴስል እምኔነ ለእለ ቦቱ ተወከልነ። ዘነቢያት ወሐዋርያት አእኩትከ በውኡ ኪያከ ንዌድስ እግዚኦ ንሴብሐከ ከመ ለቢወነ ብከ ናዕርፍ በማኅደረ ሕይወት እንዘ ንገብር ፈቃደከ ሀበነ ንሑር በትእዛዝከ ወኩሎ እግዚኦ በምሕረትከ ሐውጽ ንኡሳነ ወዐቢያነ መኮንነ ወሕዝቦ ኖላዌ ወመርዔቶ እስመ ዚአከ መንግሥት ቡሩክ እግዚኦ አምላክነ። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ። ዘኢየኀልቅ ለዓለመ ዓለም። አሜን። አሜን። ጸጋ ዘእግዚአብሔር የሀሉ ምስለ ኩልክሙ። ምስለ መንፈስከ። ንሰብሖ ለአምላክነ አጽንዑ ሕሊና ልብክሙ። አቡነ ዘበሰማያት። አቡነ ዘበሰማያት። አቡነ ዘበሰማያት። ውስተ መንሱት። እግዚአብሔር አብ ወሃቤ ብርሃን ዘለኩሉ ኃይል ወለኩሉ ነፍስ ሐዋጺ ብርሃን ዘእምቅድመ ዓለም አታሚ መርሐ ሕይወት ወበቃኤ ተድላ ዘኢይመውት ዘአውፃእከነ እምቅፍተ ጽልመት ወብርሃነ ዘኢይትረከብ ጸጋ ኮነ ዘእማእሰር ለእለ የአምኑ ብከ ፈቲሐከ በሃይማኖት ከለልከነ ዘኢይርሕቅ እምአግብርቲሁ ወትረ ዘምስሌሆሙ ይሄሉ ዘኢይትጸመም ለዘፍርሃት ወረዓድ ርእሱ ለነፍስ እምቅድመ ሕሊና ኩሎ የአምር ወእምቅድመ ሕሊና ይፈትን ወዘእንበለ ንስሐ ይሁብ ፍትወተነ ወዘእምፈቃዱ ይስምዐነ ወይስምዐነ እለ ንፋቂ ንጼውዖ ዘኢይትነገር ብርሃን ንጉሠ ሰራዊተ ሰማያት ሰማዔ ስብሐተ ማሕሌት ዘሊቃነ መላእክት ዘዲቤሆሙ የዐርግ ስምዐነ ምስለከ እግዚኦ ሀበነ በትኵልት ቃለ ዘኢያረምም ኪያከ ንሰብሖ ወኪያከ ነአኵት ወኪያከ ንባርክ ወበከመ ብከ ንጸወን ንሕነ አግብርቲከ ንሴብሐከ እግዚኦ። ኪያከ እግዚኦ። ክርስቶስ ስምዐነ ቅዱሰ። ለበሃማን ኮኖሙ ቃለ ለስዉራን ምርጉዘ ለዕዉራን ብርሃነ ወለአንካሳን ፍኖተ ወለዘለምጽ መንጽሔ። እኆዛተ ሕማማት እግዚእ ፈወስከ ለጽሙማን በፈውስ ለሞት ዘለፎ ለጽልመት ሣቀዮ። ዘገብረ ብርሃነ ፀሐይ ዘኢየዐርብ ወማኅቶት ዘኢይጠፍእ ፀሐይ ዘዘልፈ ያበርህ ዲበ ቅዱሳን ወኵሎ ተከለ ለሰርጐ ዓለም በሥምረት ዕቁም ገሃደ ለኵሉ። ሠረቀ ለሰብእ መድኃኒተ መያጢሃ ለነፍስ ወኵሎ በዘይደሉ አቅደምከ ኀልዮ ገባሬ መላእክት አበ ኵሉ ሰርጐ ዓለም ሠራሪሃ ለምድር ጥበብ ወአእምሮ። እምአብ ዘሀሎ እምቅድም ውስተ ዓለም ተፈነወ ዝኅሉና ዘኢይትነሠት ወዘኢይተረጐም መንፈስ ዘኢያስተርኢ ዜናዊ ስቡሕ አንተ ወመንክር ጽንዕከ። ወበእንተ ዝንቱ ንሕነ አእግርቲከ ንዌድሰከ እግዚኦ። ንሴልስ ለከ ዘንተ ቅዱሰ ስብሐተ ዘወሀብከነ ዚአከ ሃይማኖተ ዘኢይትነሠት ቦቱ ገበርከ ለነ ንማእ ማእሰረ ሞት ዘፈጠርከ ኅሊናተ ርቱዓተ ለእለ የአምኑ ብከ ከመ ምሳሌ ይኩኑ አማልክተ ዘወሀብከነ በመንፈስ ንኪድ ኵሎ ኃይለ ለጸላኢ ከመ ንፍታሕ ዘኢይትፈታሕ ፍቅረ ለነ ኀበ አቡከ ገበርከ ወዐረቀ ማእከሌነ። ስማዕ እግዚኦ እለ ኪያከ ይስእሉ እግዚኦ እለ ዘንስእለከ ኢንስሕትት አላ በስገድ በጸላኢነ ነሀሉ ሀበነ ዘወትሩ ጸሎተነ እምውኅጠተ ጸላኢ ንትዐቀብ። ስማዕ ዘለዓለም ንጉሥ እስመ ዐስበ ናዕዝዝ እጓለ ማውታ ተወከፍ ሥሩያነ በምሕረትከ አንጽሕ አብዳነ አጥብ ኅጉላነ ሚጥ ለውስተ ምኩሕ አድኅን ወለኵልነ ኩን ጸወነ እስመ ለከ እግዚኦ አምላክነ መንግሥት ቡሩክ። አሜን። ጸጋሁ ለእግዚአብሔር የሀሉ ምስሌክሙ። መንፈስከ። አእኵትዎ ለአምላክነ። ይደሉ። ለከ ለአብ ዘኢይማስን መድኃኔ ነፍስነ ወመሠረተ ጥበባት ዐቃቤ አልባቢነ ዘእንተ ውስጥ ዓይነነ አብራህከ ወጽልመተ ኅሊናነ በዘዚአከ አእምሮ ከለልከነ። አንተ ዘተውህበ ለሙስና ዘትካት ብእሴ አድኀንከ በመስቀሉ ለዋሕድከ ወሐደስኮ በዘኢይማስን ዘስሕተታት በጠላ በትእዛዝከ ወሞተ ወልድከ ቤዘውከ ወዘተገድፈ ኀሠሥከ። ወበእንተ ዝንቱ ንሕነ አእግርቲከ ንሴብሐከ እግዚኦ ንሴብሐከ። እግዚኦ። ንወድሰከ እግዚኦ ዘወትረ ይሴብሑ ስብሐተ ማሕሌት ዘሊቃነ መላእክት በየአርምሞ እንበለ ዕረፍት ውዳሴ ስብሐተ አኰቴት ዘአጋእዝት በማሕሌት ይሴብሑከ እግዚኦ። ዘፈነውከ ምክረከ ዚአከ ቃለ ዚአከ ጥበብ ወዘዚአከ ሕዋጼ ዘሀሎ ምስሌከ እምቅድመ ዓለም እንበለ ይትገበር ዘኢተገብረ ቃል ዘተርእየ በሥጋ ለመድኃኒተ ምድረ ሰብእ ወልድከ ፍቁርከ እግዚእነ ኢየሱስ ዘአግዓዘነ እምአርድእተ ኃጢአት። ወበእንተ ዝንቱ ንሕነ አእግርቲከ ንወድሰከ እግዚኦ። ንዌድሰከ እግዚኦ። ለከ ዘእምልብነ ውዳሴ ንሴልስ ወሀቤ ሕይወት እግዚኦ ሐዋጺ ነፍሰ ትሑታን መንፈሰ ምንዱበ ኢተሀየየ ዘይትዌከፎሙ ለእለ ይሰደዱ ረዳኢ ወለእለ ውስተ ሰርብ ይትመነደቡ መድኅን ለርኁባን ዘይሔሊ ወይትቤቀል ለግፉዓን ዐርከ መሃይምናን መስተናክር ለጻድቃን ወማኅደር ለንጹሐን ወለእለ በጽድቅ ይጼውዕዎ ሰማዒ ለመበለት ከዳኒ ወባልሒ ለእጓለ ማውታ። ዘይሁብ መርሐ ርቱዐ ለቤተ ክርስቲያን ዘተከላ ላቲ ምዕራፈ ስብሐተ ሃይማኖት ጉባኤ መንፈስ ሀብተ ጸጋ ወኃይል። ለከ እንዘ ንዌድስ ወኢነዓርፍ ለዘልፉ በአልባቢነ ናስተማስል አምሳለ መንግሥትከ ቦቱ። በእንቲአከ ወበእንተ ፍቁርከ። ፍቁር ወልድከ እግዚእነ ኢየሱስ ዘቦቱ ለከ ስብሐት ወእኂዝ ለዓለመ ዓለም። አሜን እንዳልን አሜን ይበለን ፈጣሪያችን። በኪዳነ ቃሉ፣ በሕገ ወንጌሉ፣ በሐጹረ መስቀሉ፣ በማይታበል ቃሉ ይጠብቀን። የቸርነቱ ስራ ይስራልን። ዘመኑን ዘመነ ሣህል ዘመነ ምሕረት ያድርግልን። መላእክትን በጽርሐ አርያም፣ ሐዋርያትን በአጽናፈ ዓለም፣ ሰማዕታትን በደም፣ ጻድቃንን በገዳም ያጸና፣ እኛንም በምግባር በሃይማኖት እንዲያጸናን፣ ስሙን ለመቀደስ ክብሩን ለማውረስ እንዲያበቃን፣ አውቀን በድፍረት ሳናውቅ በስህተት የሰራነውን ኃጢአታችን ይቅር እንዲለን እንዲያስተሰርይልን። አቡነ ዘበሰማያት፣ አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ፣ ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ፣ ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ፣ ሰአሊ ወጸልዪ ምሕረተ ኀበ ፍቁር ወልድኪ ኢየሱስ ክርስቶስ ከመ እግዚእነ ወአምላክነ መድኃኒነ ኢየሱስ ክርስቶስ። ጌታችን አምላካችን መድኃኒታችን ኢየሱስ ክርስቶስ የካህናት አለቃ ኃጢአትን የሚያስተሰርይ ይቅር ባይ ለአባቶቻችን ለሐዋርያት ሥልጣን የሰጣችሁ ከልጅነት እስከ እውቀት የሠራችሁትን ኃጢአት ያስተሰርይላችሁ። ከዚህ የተሰበሰባችሁ አባቶቼ ካህናት፣ ወንድሞቼ ዲያቆናት፣ ወንዶችም ሴቶችም ሁሉ ከኃጢአት የተለያችሁ ፍቱሐን ንጹሐን ሁኑ። እኔንም እናንተንም ለመንግሥተ ሰማያት የበቃን ያደርገን ዘንድ እግዚኦ መሐረነ ክርስቶስ እንበል 12 ጊዜ። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። በእንተ እግዝእትነ ማርያም መሐረነ ክርስቶስ። ማርያም መሐረነ ክርስቶስ። በእንተ እግዝእትነ ማርያም፣ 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 በእንተ እግዝእትነ ማርያም መሐረነ ክርስቶስ። እግዚእ ኢየሱስ ክርስቶስ ስረይ ኃጢአትየ ወኃጢአተ ኩሉ ሕዝብ ከማእሰረ ኃጢአት እግዚአብሔር ይፍታ።